जुए आदाब और आप सभी का हार्दिक स्वागत है। आज हम सब यहाँ एक ऐसे महत्वपूर्ण विषय पर एकत्रित हुए हैं जो कि हमारी आने वाली पीढ़ियों और हमारी पवित्र धरती से जुड़ी है, सद्विकास और रिसाइकलिंग। लद्दाख की सुंदरता सिर्फ बर्फीली चोटियों में नहीं, बल्कि उसकी स्वच्छ वादियों और नदियों में भी बसी है। इस सुंदरता को बचाए रखने के लिए लद्दाख रिसाइकलिंग सॉल्यूशंस का ये प्रयास हम सबकी जिम्मेदारी को याद दिलाता है। अपने आज के मुख्य अतिथि हमारे लद्दाख autonomous hill development council के chief executive counsellor और अन्य अतिथियों से गुजारिश करना चाहूँगा कि वह आगे प्रस्थान करें और हमारे रिसाइकलिंग यूनिट के उद्घाटन करें। तो पूरे ई मशीन में पूरा पिया पाया ना। जैसे ना ई कना पूरा डिस्क टेस्टिंग ना, तेने ई ना ई मशीन में ना पूरा श्रेड छटकाया ना, पूरा दाना दाना तो छाती में। पूरा श्रेड। ई ने तांग से ना यूं मिक्सचर बनता है। ई कन्वेयर बेल्ट ने जब सो तेने ई ना प्लास्टिक ना पेट बोतल ना शेली ग्लास ना सटिक सा आई तो ने तांग। तेने यूं मिक्स होते ना अगर ना वेस्ट को अगर ना पूरा पिंग होता है। ई कना जब पिंग टेस्टिंग ना, ई कना जब तांग से ना आ मशीन में तांग से एक्सट्रूडर में यार। एक्सट्रूडर आ ना आ मशीन चेन में ना। तेने एक्सट्रूडर में तांग से को अगर टेस्टिंग ना ई मोल्डिंग मशीन में ना जब तांग से पाया ना। मोल्डिंग मशीन अलग अलग आता है, डिजाइन कर सकता है। वो जब तो तांग से ना आ गैप से ना आई छू सर्कुलर जो छू आ वेस्ट छामी देने पर छू वो इन इन ना आउट आउट चचे। You my final product you. वो इन्ने का चोका नहीं डाले। མ་ཏང་ང་ཏང་ནེ་ཅུ་རལ་ཀ་ལར་རིགས་ཟུག་ཡོད་ན་ཡ། ཏེའོ་མ་ཡི་ཅོན་ཀ་ལར་ངི་ཤི་ང་ཨེགས་པེ་རི་མེནཊ་ཅོས་སེ་ཡ་ལ་ཌིས་པི་ལེ་ཅོས་སེ། ཀེ་མི་ཀལ་སི་ཨིན་ན་མ་ནེ་ཅང་ཡོད་ཟེར་པ་ཡ། པ་ལ་སི་ཊིག་པོ། ཀོན་ཊི་ཊི་པེ་ཀ་ཏ་ར་མེ་ཊི་རི་ཡལ། ཡང་རི་སའི་ཀལ་ཝེསྟ་པ་ཅང་། आराम से, आओ बस, हम तक डबल स्ट्रोक। स्ट्रेंथ को समझ लो। यो मोल्ड बनो। अलग अलग डिजाइन मोल्ड। जैसा यो मन पर जैसा रोड डिवाइडर यो मेरा वो तो हमें चोचे। यानी प्लंग्स जैसे 1000 लीटर पर टैंक सर्कुलेशन। मट्टी का टंग हो। साथ कोई ना यूज। ཏེ་ནེ་ང་ཏི་ལ་དྭགས་ལ་ཏེ་ནེ་པ་ལ་སི་ཊིག་གི་ཏེ་ནེ་སྐལ་ལས་པོ་ང་ཏང་རྒྱས་སེ་ཅིག་བཏང་ཡོད་པིན། ད་ཨི་བོ་ཏེ་ནེ་ང་ཏང་སེལ་ཐབས་པོ་ཏེ་ནེ་ང་ཏང་དག་ས་ལ་དྭགས་རི་སའི་ཀལ་ལིང་སོ་ལུ་ཤན་སི་ཁྱོངས་ཏེ་ནོག། ཨི་བོ་ཨི་སི་ཊེབ་པོ་ནེ་ན་ལ་ཏེ་ནེ་ཁོང་གི་ང་ཏང་ཏེ་ནེ་ཡང་ཕྱག་ཐབས་ཅིག་ས་ཆེས་ལ་ཞུ་བ་ཕུལ་ཚང་མ་ལ། ལ་ཀ་ཏེ་ཤི་རྒྱལ་མཚན། ཏེ་ནེ་མུ་ཟི་སར། ཏེ་ནེ་ང་ཏང་བསོད་ནམས་རིན་པོ་ཆེ་སར་ལེ། ཏེ་ནེ་ང་ཏང་ཀ་རྒྱལ་མཚན་ལེ། ཏེ་ནེ་ཚང་མ་ཡང་ཀ་ཟར་གར་ལེ། ཏེ་ནེ་བི་ཌི་ཡོ་ཚང་མ་ཏེ་ཀོན་སར་ཚང་མའི་ཀ་སོ་ཅེ་ལ་ཐུགས་རྗེ་ཆེ་ཞིང་དག་པ་ན་ཐུགས་རྗེ་ཆེ། ཏེ་ནེ་ཚང་མ་ཚང་ལ་ང་རང་ཨ་ཟུག་ཅིག་བཏང་ས་ནེ་ཨིན་ཊྲོ་ཌག་ཤན་ཅིག་བཏང་ན་ལེ། ངའི་མིང་བསྟན་འཛིན་འཇིགས་མེད་ཟེར་ཅིན་ཏེ་ Founder and CEO of Ladakh Recycling Solution ཨ་ལ་ལེ། ཏེ་ནེ་ང་ཡི་ཏེ་ཇར་ནི་བོ་ 2023 ནང་སི་ཊར་ཊ་ཅོས་ཨ་ལ་ལེ། ཀ་ན་ང་ཧིལ་ཀའུན་སིལ་ན་ཉམ་པོ་ཀ་བཀྲ་ཤིས་རྒྱལ་མཚན། ཏེ་ནེ་ང་ཏང་ཌིཔ་ཊི་ཀ་མི་ཤི་ནར་ DC ཨན་ཌར་ན་གའི་ཌེན་སི་ཐྲུ་ང་ MOU སའིན་ཅོས་པ་ལེ། ཀ་ང་ལ་ཤོ་ཏེ་ཝེསཊ་མེ་ནེཇ་མེནཊ་ཨེན་ཌ་ཨ་ཟུ་ཡི་ཀ་ལེ། རི་སའི་ཀལ་ལི་ཀ་ཡ་ལེ། ཏེ་ནེ་ཚང་མ་སང་ཧ་ལ་ཝེསཊ་པོ་ཅི་དུག་ཟེར་ན་ལེ་ཨ་ལེ། ལེ་ན་ལེ་ཨི་ཏེ་ཝེསཊ་པོ་སི་ཛན་ནི་ཝའིས་མ་ཨ་ཟུག་ཆ་དུག་ཨ་ལ་ལེ། དབྱར་ལོ་ལ་མ་མང་པོ་དུག། ཏེ་ནེ་དགུན་ལ་མ་ཨ་ཟུག་ཆ་དུག་ཨ་ལ་ལེ། ཏེ་ནེ་ཏོ་མན་པ་དག་ས་ང་ཡི་ SRMC སེན་ཊར་ཙམ་ཅིག་ཡོད་དུག། དག་ས་ང་ཏེ་ལེ་འུ་ལ་ལེ། ང་ཏང་ཨི་པྲོ་ཇེཀ་ཏང་ལེ་ཡོད་དུག། NC ཡོད་དུག་ལེ། ཏེ་ཚང་མའི་ཀ་ན་ང་ཡི་དག་ས་ཝེསཊ་ཀ་ལེཀ་ཅོ་མི་ཏེ་ལེ། ཏོ་མན་པ་ཏེ་ནེ་དག་ས་ང་ཏང་ལེ་སའིཌ་ན་ལྟ་ན་དག་ས་ང་ཏེ་ MC ལེ་ཡོད་དེ་ནོག། ཅོག་ལམ་སར་ཡོད་དེ་ནོག། ཁྲིག་སེ་ཡོད་དེ་ནོག། སྤི་ཏུག་སའིཌ་ན་ང་ཡི་ཁུར་རེ་ཡོད་དེ། ཏེ་ནེ་ང་ཏང་ནུབ་རེ་སའིཌ་ན་ཆ་ན་དག་ས་ང་ཏང་སུ་མུན་ནེ་ཁུར་ཏེ་ཡོད་དེ་ནོག། ཏེ་ནེ་ང་ཏང་ཨི་དིས་ཀིད་ནེ་ཡོད་དེ་ནོག། ཧུན་དན་ནེ་སེན་ཊར་ང་ཏེ་ཀ་ནེ་ཀ་ལེཀ་ཅོ་དེ་ལེ། ཏེ་ནེ་ང་ཏང་བྱང་ཐང་སའིཌ་ལ་ཆ་ན་ཏེ་ཚེ་ང་ཏང་ཨི་པེང་གོང་ན་ཨིན་འགྲོ་ཡ་ལེ། ཏེ་ནེ་ཧན་ལེ་སའིཌ་ན་ཨིན་འགྲོ། ཏེ་སའིཌ་ན་ང་ཡི་ཀ་ལེཀ་ཅོ་དེ་ལེ། ཤམ་སའིཌ་ན་ཆ་ན་དག་ས་ང་ཏང་ས་སྤོ་ལི་རོང་ངི་ཀ་ཡོད་ལེ། ཏེ་ནེ་ང་ཏང་ཨི་ཁལ་ཙེ་ཡོད་དེ་ནོག། ཏེ་ནེ་བན་ལང་དག་ས་ང་ཡི་གུས་པ་ཟུག་ཅོ་ཅེན་ཡ་ལེ། ཨ་ཟུག་ཅབ་སོང་ཏེ་ན་ལེ། ཏེ་ནེ་ང་ཡི་ཨི་ཏེ་མེན་ང་ཡི་ཨི་ཟུག་ཅོ་ཅེས་པོ་རི་སའི་ཀལ་ཅོ་ཅེས་པོ་ཏེ་ཕི་ཅོས་ཏེ་པིན། ཀྱུང་ཀི་དག་ས་ལེ་འུ་ལ་ཝེསཊ་པོ་ཨི་ཟམ་མང་པོ་ཇེ་ནེ་རེཊ་ཆ་དུག་གི། དག་ས་ཨི་ MLP ཇེ་སེ་ང་ཏང་ཨིན་ནོག་པ་ལེ། ཨི་ཏེ་མེ་གི་ཤུ་གུན་ལ་དག་ས་ང་ཡི་ཀ་ཡོངས་ཏེ་པུ་ར་རི་སའི་ཀལ་ཅོ་དེ་ལེ། ཏོ་ནེ་ཉམ་པོ་དག་ས་ང་ཨི་ཏེ་ཀོན་སི་ཊྲག་ཤན་མ་ཊི་རི་ཡལ་ལི་ཀ་ང་ཡི་མེན་ཕོ་ཀས་པོ་ཏེ་ན་ཨིན་གི་ཀ་ང་ཏང་ལེ་ཁོ་རང་ཕ་ན་ཐ་ལ་ལེ། ཇེ་སེ་པེ་ཝར་བི་ལོགས་ཨིན་འགྲོ། རོཌ་ཌི་ཝའི་ཌར་ཨིན་འགྲོ། ཏེ་ནེ་ང་ཏང་པག་བུ་ཙོགས་ལ་འོ་ཙོགས་སེ་ཀ་ང་ཡི་མེན་ཨ་ཟུག་ཡོད་དེ་ལེ། ཏེ་ནེ་དུན་ལ་ཨི་ཀ་ནེ་ཊའིལ་རང་ང་ཡི་ཕིངས་ཏེ་ནེ་ན་ཨི་ནེ་ཀ་པྲོ་ཌག་ཤན་ཆ་ཁན་ཨིན་ཡ་ལེ། ཏེ་ནེ་ཏོ་མན་པ་ང་ཡི་བི་ཞན་བོ་སིརཕ་ཏེ་ན་ཨིན་གི་ང་ཏི་ལེ་འུ་ལ་ང་ཏི་ལག་མོ་བོར་ཅེས་ས་ལ་ལེ། མེན་བོ་ཏེ་ན་ཨིན་ལེ། ཏེ་ནེ་ལ་ཞུགས་པའི་ཀ་ནེ་ཀ་བཀྲ་ཤིས་རྒྱལ་མཚན་ལ་ཐེང་ཀྱུ་ཟེར་ནེ་ཨི་ཀ་སྐྱོད་ཅེས་ལ་ཨི་ཟམ་བི་ཟི་ཊའིམ་ཨིན་ན། ཏོ་ནེ་ཉམ་པོ་ཚང་མ་ཡང་གེསཊ་ཨི་ཀ་སྐྱོད་ཅེས་ལ། ཏེ་ནེ་ SRMC དག་ས་ང་ཏི་པྲོ་ཇེཀ་ཏང་ཏེ་སུ་པར་ཝའི་ཛར་ཚང་མ་ཨི་ཀ་ཡོད། ཁོ་མན་པིན་ན་ཏེ་ནེ་ཨི་པྲོ་ཇེཀ་པོ་དེན་པེ་ཉན་ཅེས་མེད་པིན་ཡ་ལེ། ཏོ་ནེ་ཉམ་པོ་དག་ས་ང་ཏང་པྲོ་ཇེཀ་ཏང་ཏེ་ཀ་ཙམ་ཅིག་ལས་ཅོ་དུག་ལེ་སི་ཊཱཕ་ཀུན་ཏེ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཐེང་ཀྱུ་ལེ་ཨི་ཀ་སྐྱོད་ཅེས་ལ་ཚང་མ་ལ་ལེ། ནོ་ནོ་ཇི་མི་ན་ཏེ་ནེ་ཕ་མ་སེན་གྲོགས་པོ་ཚང་མ་ལ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཞུ་ཞུ། ཏེ་ནེ་གཉིས་པའི་ཀ་ཏེ་ནེ་ CEC སྐུ་མདུན་ན་ཏེ་ནེ་ཨོ་ཕི་སར་ལྷན་རྒྱས་ཙམ་ཞིག་ཏེ་ནེ་ནོ་ནོ་ཇི་མི་ཡ་འདི་ནང་ང་ཏང་ཨ་དུ་ཙོགས་སི་ཕྱག་ལས་རྒྱས་པ་མཛད་ཅེས་སི་ནང་ཙམ་ཞིག་མ་ད་མཛད་དེ་ཡོད་འགྲོ། ངས་ཚང་མའི་བཀའ་དྲིན་ལ་ཏེ་ནེ་དེ་རིང་ལྟད་མོ་བཟང་པ་ཅིག་ཡང་འདི་ཀ་ང་ཏང་མ་རྒྱས་པ་མཛད་ཅེས་ཏེ་ནེ་རང་ཏེ་ནེ་གྲོད་པའི་མགོ་སྐོར་ཞུ་ན་ཡ་ཏེ་ན་ཙོགས་ལ་ང་ཏང་མི་ཚེ་ཡོང་ཐང་ན་མ་ཧྲན་ཏེ་ཁྱད་ལེབ་ཅེས་སི་ནོག། ཉམ་པོ་ཉམ་པོ་ཏེ་ནེ་ང་ཏང་ལགས་པོ་མཐའ་སྐོར་སང་ང་ལོ་ཤ་སི་ན་ཁྱིམ་སའོ་ཁྱེར་ན་ང་ཏང་ཡང་རི་ང་ཏང་ཡུས་ཅོས་སེ་ཏེ་ནེ་ཁོང་དག་ས་ཏེ་ཀ་ཊའིལ་ན་ཕུཊ་ཊའིལ་ན་ག་རི་ཆ་ཆ་སི་ཊའིལ་ན་ཏེ་ཚང་མ་མ་རྒྱས་པ་མཛད་ཅེས་དུག། ཏེ་ཀ་ང་ཏང་དག་ས་གཟིགས་ར་ཕུལ་ནི་ནོག། སྐྱོད་པ་དང་འདི་སྐབས་ལ་ཏེ་ནེ་ལྟད་མོ་བཟང་པ་ཤར་པའི་ཕྱོགས་ན་ཡུལ་པའི་ཕྱོགས་ན་ཏེ་ནེ་དང་པོ་ད་བཀྲ་ཤིས་རྒྱལ་མཚན་སྐུ་མདུན་ལ་ CEC སྐུ་མདུན་ལ་སྙིང་ཐག་པ་ནེ་ཐུགས་རྗེ་ཆེ་བཀྲ་ཤིས་བདེ་ལེགས་ཞུ། ཏེ་ནེ་ངེ་རང་ཐུགས་རྗེ་བཀའ་དྲིན་ལ་ཏེ་ནེ་ནོ་ནོ་སྙིང་ཐག་པ་ནེ་མ་ད་མཛད་དེ་ཏེ་ནེ་ངེ་རང་འདི་ཀ་ལེབ་ཅུག་ཅེས་ལ་ཏེ་ནེ་ཉམ་པོ་ཉམ་པོ་ཏེ་ནེ་འདི་ཀ་སྐྱོད་མཁན་ཨོ་ཕི་སར་ཚང་མའི་མཚན་མ་བརྗོད་ད་ཏེ་ནེ་ངེ་ཅག་ཚང་ཙམ་ཞིག་ཕྱག་ལས་མཛད་དེ་ཡོད་མཁན་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཞུ། ཀོ་མི་ཤི་ནར་ཀ་བསོད་ནམས་ནོར་བུ་ལ་ཞུ་བ་ཕུལ་ཨིན། ཏེ་ནེ་ཁོང་སྐྱོད་དེ་ཏེ་ནེ་ག་ཟུག་ང་ཏི་རྫོང་ངི་ཐོག་ག་ཏེ་ནེ་ཁོང་ངི་ཕྱག་ལས་མཛད་དད། ཏེ་ནེ་ཨི་ཙོགས་སེ་ཏེ་ནེ་རི་སའི་ཀལིང་སེན་ཊར་བེ་ཅེས་པེ་ཏེ་ནེ་ང་ཏི་ལེ་རྫོང་ངི་ནང་ཀོ་ག་ཟུག་ཁྱད་འགྲིག་ལེབ་ཅེས་སི་ནོག། ཨི་གུན་ནི་སྐོར་ལ་མོལ་ལ་ལ་ཏེ་ནེ་ཀ་བསོད་ནམས་ནོར་བུ་ལ་ཞུ་བ་ཕུལ་ཨིན། ཀ་ལེ། ད་ངས་ཨི་གུཌ་ཀོ་ཞིག་ཕི་ཡ་རྒྱལ་ལ་ཕྱག་ལས་ཤིག་ཕི་ཡ་ལ་དྭགས་སྒང་པའི་ཕི་ཡ་ཨི་ནོ་ནོ་ཉིས་ཀ་ཡོངས་ཏེ་ཁོ་རང་ངོས་ནས་ཨི་ནི་ཤི་ཨེ་ཊིབ་ཨི་ཀ་ཡ་གོ་མེག་པེ་ཀ་ཨི་ནི་ཤི་ཨེ་ཊིབ་ཨི་ཙོགས་དི་མག་གི་ནང་སིལ་ཏེ་སྟིང་ནེ་ང་ཏང་ཡོང་ཅེས་པོ་ཏེ་ནེ་ཅོ་ཅེས་པོ་མུ་བ་རིག་ཞུ་ནི་རེད། ཏེ་ནེ་ང་ཏང་རྒྱུས་ནོག་གི་སེ་གྲི་གེ་ཤན་ཅོ་ཅེས་ནང་ང་ཏང་ཨེན་ཝའི་རོན་མེནཊ་པོ་ལག་མོ་བོར་ཅེས་པོ་ཙམ་ཅིག་ཁག་ཅན་ནོག་ཟེར་ཁན་པོ་ང་ཏང་ཚང་མ་རྒྱུས་ནོག། ཏེ་ར་ཁྱེར་ཏེ་ན་ང་ཏང་ཌི་པཱརཊ་མེནཊ་མ་མང་པོ་ཞིག་ཡང་གོ་མེནཊ་ནི་ཕྱོགས་ནེ་ང་ཏང་ཁག་ཡོད་ཀྱག་ལས་ཅོ་ཅེས་སི། ཨར་བན་ཌི་ཝེ་ལོབ་མེནཊ་ཌི་པཱརཊ་མེནཊ་ནི་ཨར་བན་ནི་ནང་ག་ཟུག་ག་ལག་མོ་བོར་ཅེས་ཨིན། རུ་རལ་ཌི་ཝེ་ལོབ་མེནཊ་ཌི་པཱརཊ་མེནཊ་ནི་རུ་རལ་ཨེ་རི་ཡས་གུན་ནི་ནང་གའོང་གུན་ནི་ནང་ག་ཟུག་ག་ལག་མོ་བོར་ཅེས་ཨིན། ཏེ་ནེ་སེ་གྲི་གེ་ཤན་སེན་ཊརས་ང་ཏང་ཨར་བན་ཨེ་རི་ཡའི་ནང་ཡོད་ཀྱག། རུ་རལ་ཨེ་རི་ཡས་གུན་ནི་ནང་ཅོས་ཏེ་འགྲུལ་ལེ་ནང་ཡོད་ཀྱག། ཏེ་ནེ་ཏེ་ན་བེ་ན་ཨིན་ནོ་ནོ་ང་ཏང་རྒྱུས་ནོག་གི་ང་ཏང་Ladakh Autonomous Hill Development Council ང་ཏང་ཨོ་ན་རེ་བལ་ CEC ཅེར་མེན་ཤིབ་ཨིན་ན་པྲོ་ཇེཀ་ཚང་མ་ནང་ལག་མོ་བོར་ཅེས་སི་ཀ་མ་ རྒྱལ་ལ་ང་ཏང་ཁོང་ཨི་ཀ་བརྩོན་འགྲུས་ནང་པྲའི་མ་རི་ཨི་ནི་ཤི་ཡེ་ཊིབ་ཅིག་ང་ཏང་ཅོ་ནང་ཡོད་དེ་ནོག། དེ་ན་ད་ UT ཨེཌ་མི་ནི་སི་ཊྲེ་ཤན་ནི་ཀ་ང་ཏང་སེཀྲེ་ཊ་རི་ལེ་ཝལ་ཧར་ཇ་ག་ཅོ་ནང་ཡོད་ནོག། ཌའི་རེག་ཊར་གུན་ནི་དེ་ནེ་ཨི་ཨི་ནི་ཤི་ཡེ་ཊིབ་པོ་ང་ཏང་ནོ་ནོ་ཅབ་ཁོང་ཨི་ཟུག་ཆ་ནེ་ཉམ་པོ་ང་ཏང་ཨོ་ན་རེ་བལ་CEC སབ་བི་ཨི་ནི་ཤི་ཡེ་ཊིབ་ནན་ཏེ་ཅི་ཅོ་གོས་ཤེས་འདུག་ག་ཟུག་ཤིག་ཡ་ཅོ་གོས་ཤེས་འདུག་ཟེར་ཏེ་དེ་ནེ་ང་ཏང་ཁོང་ནོ་ནོ་གཉིས་ཀའི་ MOU ཞིག་ཅོས་ཏེ་དེ་ནེ་ཨི་བོ་ཨ་གེ་ཆ་ན་ཀ་ཏོ་ཅིག་ཅིག་ད་ཁོང་སིལ་ཁན་གུན་ནི་ཁོ་རང་གུན་ནི་སེལཕ་སས་ཊེན་ནང་ཨིན་ཀམ་ཇེ་ནེ་རེ་ཤན་ཉམ་པོ་ཉམ་པོ་དེ་ནེ་ཁོང་ཀོན་ཊི་བིའུ་ཤན་བོ་ཨིན་ཝའི་རོན་མེན་ཊི་ཕི་ཡ་ལ་དྭགས་སི་ཕི་ཡ་ལག་མོ་ཅོ་ཅེས་སི་ཨི་ཟུག་པོ་ཡོད་པ་སང་མ་རྒྱལ་ལ་ཞིག་ཨི་ནི་ཤི་ཡེ་ཊིབ་ཡོད་པ་སང་དེ་ནེ་ང་ཏང་ཀོན་སིལ་ནང་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ UT ཨེཌ་མི་ནི་སི་ཊྲེ་ཤན་ཡ་ང་ཏང་ LAHDC ང་ཏང་ཀོན་སིལ་ལི་ཚང་མའི་ཀོན་ཊི་བིའུ་ཤན་ཨི་ཀ་དེ་ནེ་ཡུ་ང་ཏང་འགྲུལ་ཏེ་ནོག་ཡ་ལེ། དེ་ནེ་ང་ཏང་ནང་ཀོ་མི་ཤི་ནེ་རིས་མ་རྒྱལ་ལ་རིག་ཁྱོངས་ཏེ་ཁོང་ངི་དེ་བོའི་བའི་པྲོ་ཌག་ཊས་གུན་ང་ཏང་ཝེསྟ་མེ་ཊི་རི་ཡལ་གུན་ནི་བའི་པྲོ་ཌག་ཊས་རིག་ཅོས་ཏེ་འདུག། དེ་གུན་ཅོས་ཏེ་དེ་གུན་འགྲུལ་ལ་ན་རྒྱལ་ལ་ཆ་ན་དེ་ནེ་ང་ཏང་ལས་མ་རྒྱལ་ལ་ཞིག་ཆ་ཅེས་ནོག། པྲོ་ཌག་ཊས་གུན་ནང་བིང་ཅེས་ནོག། ཨིན་ཝའི་རོན་མེན་ཊ་བོའང་ཨིན་ཌའི་རེཀ་ལི་ལག་མོ་ཆ་ཅེས་ནོག། སོང་སང་ཧན་ལ་ད་དག་ས་ཧན་ལ་ཞུ་ཙོགས་ལ་ང་ཏང་ཨི་ཀོ་ཕའུན་ཌར་ཁོང་ནོ་ནོ་ཉིས་ཀ་ལ་ཌི་པཱརޓ་མེན་ཊ་ཚབ་ཞུས་ཏེ་ངའི་ཀོང་གྲེ་ཅུ་ལེ་ཤན་ཞུ་ཡིན། ཨི་ལས་པོ་ངའི་གོ་མང་མུ་ནི་སི་པལ་ནང་ཡིན་ཅིག་ཡ་རུ་རལ་ནང་ཡིན་ཅིག་ང་ཏང་ཚང་མ་མཁྱེན་མཁྱེན་པ་ཡིན་ནོག། ང་ཏང་ཨི་ཙམ་ཞིག་དག་ས་ཁྱིམ་ས་ལ་དྭགས་སྒང་པའི་ནང་ཅ་ལེ་ཡིན་ཅིག་ཀར་གིལ་ཡིན་ཅིག་ཙམ་ཞིག་ཚེ་ཁྱིམ་ས་མང་པོ་བིང་འདུག། དེ་སང་ཧན་ལ་གོ་མ་ང་ཏང་སེག་རི་གེ་ཤན་སེན་ཊར་རིག་འཛིན་རུ་རལ་ལ་ཡོད་ཀྱག་ཨར་བན་ལ་ཡོད་ཀྱག། དེ་བོ་རྟིང་མཇུག་གི་ཀ་ལུས་ཁན་ཚོ་ཚང་མ་ངའི་ཧན་མ་པུ་ར་ཀོན་ཊེཀ་ཅིག་ཅོས་ཏེ་རྒྱ་གར་གུན་ལ་བཀལ་འདུག་ལེ། དེ་ཀ་ནེ་ཀ་ར་ལེ་བ་དེ་ཚང་མ་འགྱུར་ཆ་མི་རུག། ལམ་ཞིག་ཡ་ཕང་ང་ཕང་འདུག་ཟེར་འདུག། དེ་ནེ་དེ་ཀ་ནེ་ཡིན་ན་ང་ཏང་ར་ལོ་ཀལ་ཧི་ང་ཏང་སོ་ལུ་ཤན་ཡོང་དགོས་ཤེས་མ་ཁག་ཅན་འདུག་བསམ་བསམ་ཡིན་ཡོད་པིན་པ། དེ་ནེ་ད་ལོ་ང་ཇོ་ཡིན་ཅོས་ཟེར་ནེ་དེ་ནེ་ནོ་ནོ་ཉིས་ཀའི་སྐོར་ལ་པ་ཏ་སོང་། ཁོང་ནེ་ཨི་ཀ་པླན་ཊ་བཙུགས་ཅེས་ནང་ཁོང་ནེ་ཨི་ཀ་དམིགས་གཞི་འདུག། དེ་ནེ་ཁོང་ནེ་དེ་ན་ཕིཌ་བེག་ཁོང་ནེ་ཞུ་རག་པིན་གི་ཁོང་ནེ་མ་ནེ་རི་སར་ཆ་མང་པོ་ཅོས་ཏེ་དེ་ནེ་དག་ས་ཀ་ཟུག་ང་ཏང་ཨི་པ་ལ་སི་ཊིག་གུན་སོ་ལུ་ཤན་དག་ས་ང་ཏང་རུ་རལ་ཟེར་ཨར་བན་ཟེར་ཅིག་ན་ཨེཌ་མི་ནི་སི་ཊྲེ་ཊིབ་ལི་ང་ཏང་ཡོད་འགྲོ། ལེ་ཀིན་ཁྱིམ་ས་བོ་ང་ཏང་ཀ་རུ་ལྟ་ན་ང་ཏང་ཚང་མའི་ཙོགས་སོང་ནོག། དེ་ནེ་ཁྱིམ་ས་བོ་ལག་མོ་ཅོས་ཏེ་ནང་ཀ་ཟུག་དེ་ཁྱིམ་ས་བོ་ཡང་རི་སའི་ཀལ་དག་ས་ཞུ་ལོ། རི་སའི་ཀལ་ཅོས་ཏེ་ཉུང་སེ་ནང་ཉུང་མ་ནེ་ཨ་ཟུག་བིང་མང་ཆེ་བ་ང་ཏང་རི་སའི་ཀལ་ཅོས་ཏེ་རི་ཡུས་ཅོས་ཏེ་ནང་དེ་ཅོ་ཅེས་སེ་ཨ་ཟུག་ནོག། དེ་ཕི་ཁོང་ཉིས་ཀ་ངེ་མ་བུམ་པ་རིག་ཞུན་ཁོང་ནེ་ཨི་ཙམ་ཨི་ནི་ཤི་ཡེ་ཊིབ་ནན་ཏེ། ཕའུན་ཌར་ནོ་ནོ་ཉིས་ཀ་གཙོས་པའི་དེ་ནེ་ཁོང་ནེ་ནང་མི་ནང་རྐྱེན་ལུང་ལྷན་རྒྱས་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས་དང་བུམ་པ་རིག་ཞུན། དེ་ནེ་དག་ས་ཨི་ཀ་ཞིབ་གསལ་ཚང་མས་མོལ་ལ་མཛད། ང་ཏང་རི་སའི་ཀལ་ལིང་ཅོ་ཅེས་སྐོར་ལ་དག་ས་ནང་དུ་ཙམ་ཞིག་ཁག་ཅན་ཡིན་ཟེར་ཁན་བོ། སོགས་པ་དེ་ཡང་དེ་ནེ་ང་ཏང་དག་ས་ལ་དྭགས་རི་སའི་ཀལ་ལིང་སོ་ལུ་ཤན་ནང་མཉམ་པོ་དེ་ནེ་ང་ཏང་ཀའུན་སིལ་ལི་ MOU ཞིག་ཅོ་བ་མཛད་དེ་ནོག། MOU ཅོ་ཅེས་སི་རྒྱུ་མཚན་བོ་དེ་ནོ་ཡིན་པིན་ཅི་ཟེར་ན་ནོ་ནོ་ཉིས་ཀ་དེ་ནེ་ཨི་སང་སྔུན་ལ་དེ་ནེ་ཡང་ཀམ་པ་ནི་ཆེན་མོ་མང་པོའི་ནང་ང་ཕྱག་ལས་མཛད་པིན་ཟེར་ཏེ་ཞུ་བ་རག། མ་ཚད་ཁོང་ནེ་ཅའི་ནའང་ཁོང་ནེ་དེ་ནེ་ང་ཏང་ལས་ཅོ་བ་མཛད་དོག། སོང་པ་སང་དེ་ང་ཏང་ཡུལ་ཆེན་མོ་ནེ་ནང་ང་ཕྱག་ལས་མཛད་དེ་ནང་གཞན་ད་ཡིན་ན་ཟུག་གི་ཁོ་རང་ངུ་ན་ཁོ་རང་ངུ་ནི་མི་ཚེ་ཕི་ཡ་ཁོ་རང་ངུ་ནི་ཀ་རི་ཡར་རི་ཕི་ཡ་ད་ཨོ་པོར་ཅུ་ནི་ཊི་མ་མང་པོ་ཡོད། ཡིན་ནའང་རང་ཡུལ་བའི་ཕི་ཡ་ཅིག་ཅོ་ཅེས་སེ་མ་འདོད་པ་ཆེན་མོ་རག་ཟེར་ཁན་བོ་ཁོང་ནེ་ཞུ་བ་རག་པིན། དེ་ནེ་དེ་ནང་ནེ་ཡང་དམིགས་བསལ་ལེ་དེ་ནེ་ང་ཏང་མདང་དེ་རིང་དེ་ནེ་ང་ཏང་ལེ་ན་སྟངས་བོ་གཟིགས་ས་ན་དེ་ནེ་ཁྱིམ་སའི་ཐོག་པོ་ནེ་ཏན་ཏན་ང་ཏང་ཚང་མ་མ་བསམ་པ་རྒྱ་ཆེན་མོ་ནེ་མཉམ་པོ་སལ་དགོས་ཤེས་འདུག། གཞན་ཡིན་ན་ཟུག་གི་ཀའུན་སིལ་ལེ་ཡིན་འགྲོ་ཡ་ UT ཨེཌ་མི་ནི་སི་ཊྲེ་ཤན་ནི་ཐོག་པོ་ནེ་ཡིན་འགྲོ། ང་ཏང་སྒམ་ཡུལ་ལི་ཡུལ་ཚང་མའི་ནང་ཀོའང་དེ་རིང་ང་ཏང་ཁྱིམ་ས་ཁུར་ཅེས་ནང་ང་ཏང་ཁོར་ཡུག་གཙང་མ་བོར་ཅེས་སི་ང་ཏང་སྐུལ་མ་མ་མང་པོ་སྐུལ་ཏེ་དེ་འོ་ནི་ཀ་ལས་འགྲུལ་ནང་ཡིན་ནོག། ཡིན་ནའང་ད་རུང་མ་ཡང་བསམ་པ་སོ་སོ་རིག་སལ་ན་དེ་ནེ་དེ་བའི་ཀ་ནེ་ཁོར་ཡུག་བརྟན་པོ་བོར་ཅེས་ལ་མ་ཕན་ཐོགས་ཆེན་མོ་འདུག་ཟེར་པ་སང་དེ་ནེ་ཁོང་ནེ་དེ་ནེ་ཨི་ང་ཏང་རི་སའི་ཀལ་ལིང་ང་ཏང་ཁྱིམ་ས་ང་ཏང་ waste to wealth ཟེར་མི་རོ་ལེ་ཁྱིམ་ས་ནོར་ཅོ་ཅེས་སི་ཐབས་ཤིག་ནང་མཉམ་པོ་དེ་ནེ་ང་ཞེ་འཆར་གཞི་ལྡིངས་ཏེ་ཡོད། དེ་ནེ་དེ་བའི་ཀ་དེ་ནེ་ཀའུན་སིལ་ལེ་རོགས་ཅོ་ན་ ཏེ་ནེ་ང་ཞ་ཏེའོ་གོ་ཁྱེར་ཉན་ཅེས་རག་ཟེར་ཏེ་ཁོང་ནེ་ཞུ་བ་རག་པིན། ཏེ་ནེ་ཏེ་ན་ནང་བཞིན་ཏེ་ནེ་ཁོང་རེ་འཆར་གཞི་བོ་ང་ཞེ་ལྟས་པ། ཏེ་ནེ་བདེན་པ། ཏེ་ནེ་ཏེ་བོའི་ཀ་ནེ་ཏེའོ་ཧ་གོ་ཡུ་བདེན་པའི་ནོ་ནོ་རེ་མ་ཡང་བསམ་པ་སོ་སེག་ས་ལ་ཟ་ཏོག། ཅི་ཟེར་ན་ང་ཏང་བུད་ཀ་ནེ་ཞག་པོ་ནེ་ནང་ང་ཁྱིམ་ས་དང་ང་ཏང་ལེ་ནེ་ང་ཏང་སྒམ་ཡུལ་ལི་ཡུལ་ཚང་མ་ནེ་ཏུ་བ་ནོག་པ་ཡ་ལེ། ཨིན་ནའང་ཏེ་ཁྱིམ་ས་བོ་མང་ཆེ་བོ་ཁེ་ཏེ་ན་ང་ཏང་ལ་དྭགས་སི་ཕི་ལོག་ག་ལ། སོ་པ་གོ་མེག་ང་ཏང་བམ་ག་རི་ནང་ཀུ་བ་ང་ཏང་ཁྱིམ་ས་ཚང་མ་ཏེ་ནང་ང་སྐངས་ཏེ་བོར་ར་ཀྱག། ཏེ་ནེ་ཏེ་བོའི་ཀ་ནེ་ཡང་ཏེ་ནེ་ལུང་སྤོ་ནང་ཏེ་ཚང་མའི་ཁུར་ཏེ་ཁྱེར་ཅེས་སི་ཁོར་ཡུག་ག་མ་ནོར་སྐྱལ་ཆེན་མོ་ལེབ་ཏེ་རུག་པིན། ཏེ་ནེ་ང་ཞེ་ཏེའོ་ཞུས་པིན་གི་བམ་ག་རི་ནང་ང་ཨི་ཙོགས་ལ་ང་ཏང་ཁྱིམ་ས་ཇ་ག་ཅིག་ཅེས་ཇ་མ་ཅོས་ཏེ་ད་ང་ཏང་ཕན་ཅེས་ཟིན་ཅེས་མི་རུག་ཟེར་པ། ལོ་གསུམ་ཐལ་ཅིག་གོར་ང་ཞ་བམ་ག་རི་བོ་པུ་ར་ལག་མོ་ཅོ་ལ་ཡ་ལེ། ཏེ་སྟིང་ནེ་ཏེ་ནེ་ང་ཏང་གཙང་སྦྲའི་སེན་ཊར་ཚང་མའི་ཀ་ཏེ་ནེ་ང་ཏང་པ་ལཱས་ཊིག་གི་ཝེསྚ་གུན་ཙོགས་སུ་ང་ཏང་ཏུས་ཏེ། ཏེ་ནེ་ཏེའོ་ང་ཏང་ཕི་ལོག་ག་ཀལ་ཅེས་ཅོ་ན་ཏེ་ཀ་ནེ་མང་ཉུང་ཅིག་ང་ཏང་ཏེ་བོའི་ཀ་ནེ་ནོར་ཅིག་འབྱོར་ཅེས་འདུག། ཏེ་ནེ་ཁྱིམ་ས་བའང་ཕི་ལོག་ག་ཁྱེར་པ་སང་ང་ཏང་ཡུ་ཁོར་ཡུག་སྐོར་གཙང་མ་བོར་ཅེས་ཟེར་ན་ང་ཏང་མང་ཉུང་རོགས་ཐོབ་ཅེས་ནོག་ཟེར་པ་སང་པྲོ་ཇེཀྚ་གཙང་སྦྲ་ཟེར་ཁན་བོ་ཀའུན་སིལ་ལི་ང་ཏང་འགོ་འཛུགས་མཛད་དེ་པིན་ཡ་ལེ། ཏེ་ནེ་ཁོང་གི་སྐྱོད་དེ་ཏེ་ནེ་ཐུགས་རྗེ་ཆེ་གསུང་བཤད་སལ་ཅེས་ལ། आज के कार्यक्रम के मुख्य अतिथि एडवोकेट टशी गालसन सर, उनके साथ पधारे मोजी सर, नोरबू सर, ग्यालसन sir, honourable counsellor त्याती मुजगंग, जरगर सर, बीडीओ साहब, कांग चुकले, गोबा निमो काले, ཏེ་ནེ་གོ་པ་ཏེ་ཏིང་མོ་སྒང་། ཏེ་ནེ་ཕ་མ་ལྷན་རྒྱས། གྲོགས་པོ་ལྷན་རྒྱས། ཏེ་ནེ་ཨི་ཀ་ཚང་མ་ཉེ་ཞ་ཚང་མ་ཨི་ཀ་སྐྱོད་ཅེས་པོ་ལ་སྙིང་ཐག་པ་ནེ་བཀའ་དྲིན་ཆེ། ཏེ་ནེ་ཨི་ཀ་བི་ཌི་ཨོ་སབ་ཙ་པིག་ཞིག་ང་ཏང་སྐད་པོ་ལ་ཨི་ཟུག་ཞིག་སོང་སེ་འདུག། ཏེ་ནེ་ལ་ཇུག་པི་ན་ང་ཧིན་དི་ན་ཙ་པིག་ཞུས་ཏང་ནེ་ལེ་དགོངས་པ། रिसाइकलिंग की हम बात करें तो सन 1970 के दशक में बढ़ते प्रदूषण के कारण एक फेमस स्लोगन निकला था, जो था कि रिड्यूस, रीयूज और रिसाइकल। ये हमारी डेली लाइफस्टाइल से जुड़ा एक स्लोगन है। अगर हम प्रैक्टिकली बात करें तो रिड्यूस और रीयूज एक कंज्यूमर लेवल पर या एक व्यक्तिगत लेवल पर अप्लाई होती है, पर रिसाइकल एक फैक्ट्री और एक प्लांट पे ही इसका उपयोग में लाया जा सकता है। हमें खुशी है कि यूटी एडमिनिस्ट्रेशन और एलएचडीसी लेह के सतत प्रयासों से लद्दाख के लोग बढ़ते प्रदूषण की समस्या से छुटकारा पाने के लिए व्यक्तिगत स्तर पर एक जागरूक नागरिक की भूमिका निभा रहे हैं। अर्बन एरियाज में जैसे लेह सिटी में म्युनिसिपल कॉरपोरेशन और रूरल एरियाज में solid resource management centre जैसे मिसाल के हमारे पास सेंटर्स हैं। एलएचडीसी लेह के साथ कोलैबोरेशन होने के बाद लद्दाख रिसाइकलिंग सॉल्यूशंस ने एमसी लेह समेत नुब्रा, चंगथांग, शाम व लेह के आसपास के लगभग 13 solid resource management centre से पड़े विभिन्न तरह के प्लास्टिक को हमने वहां से खाली किया और उन सभी कचरों को एक रिसाइकलिंग स्टैंडर्ड में परिवर्तित किया। आप सभी को मालूम है कि प्लास्टिक भी अनेक तरह के होते हैं। आमतौर पर यूज होने वाले प्लास्टिक जैसे बिस्किट, चिप्स की प्लास्टिक को multi layer plastic कहते हैं। इसी प्लास्टिक की क्वांटिटी हमारे लद्दाख में सबसे ज्यादा जनरेट होते हैं और इस तरह की प्लास्टिक की रिसाइकलिंग प्रोसेस भी उतना ही कठिन है। इस प्रॉब्लम को ध्यान में रखते हुए लद्दाख रिसाइकलिंग सॉल्यूशन ने लगभग पिछले 1.5 साल में लगभग 70 से 80 टन के प्लास्टिक हमने यहाँ पे कलेक्ट किए हैं और इस प्लास्टिक को एक इको फ्रेंडली और लद्दाख के वातावरण के अनुकूल रिसाइकलेबल प्रोडक्ट्स में हम कन्वर्ट करने की कोशिश कर रहे हैं। आने वाले दिनों में प्लास्टिक को एक इको फ्रेंडली और प्रोडक्ट्स में कन्वर्ट करना हमारे लिए एक चैलेंज और उसी समय एक अपॉर्चुनिटी भी रहेगा। अंत में हम लद्दाख रिसाइकलिंग सॉल्यूशन की तरफ से इस फैक्ट्री के सेटअप में योगदान देने के लिए एलएचडीसी लेह, यूटी एडमिनिस्ट्रेशन के तमाम ऑफिसर व एमसी लेह, एसआरएमसी लेह के तमाम सेंटर्स के सभी अधिकारियों को हम तहे दिल से शुक्रिया अदा करना चाहते हैं। और अंत में पर्यावरण के लिए हम एक स्लोगन के साथ इस कार्यक्रम का अंत करना चाहूंगा। एक स्लोगन है, पर्यावरण का अनुकूल होना आसान है, कम करें, पुनः उपयोग करें और रिसाइकल करें। འོ་ཚང་མ་ལ་ཇུག་པི་ཀ་ཚང་མ་ངེ་ཅག་ཨི་ཀ་ཡང་ལ་ཡང་ལན་ཅིག་ཨི་ཀ་སྐྱོད་ཅེས་པ་སྙིང་ཐག་པ་ན་བཀའ་དྲིན་ཆེ། བཀྲ་ཤིས་བདེ་ལེགས། ཡ་ནུ་ར་ལེ་ཚང་མ་སང་བཀྲ་ཤིས་སྔན་ལ་བཀྲ་ཤིས་བདེ་ལེགས། ཏེ་ནེ་ལ་དྭགས་རི་སའི་ཀལིང་སོ་ལུ་ཤན་ཟེར་ཁན་འདི་ང་ཏང་ཨི་ཀ་ཨི་ནོ་གུ་རེ་ཤན་མཛད་ས་ལ་སི་སི་ཆགས་ན། ཨོ་ལེ་ལེ་ཀ་ལེ། ད་ཨི་ན་ཅི་ཅི་རིགས་ང་ཏང་རི་སའི་ཀལ་མཛད་སོང་ཏེ་སྐོར། ཇུ་ལེ་ཀ་ལེ། ཚང་མ་སང་ལ་ཉ་ང་ར་ཨ་ཟུག་ཅིག་ཏང་སྟེ་སེལཕ་ཨིན་ཊྲོ་ཏང་སྟེ་ནེ་ལེ། ངའི་མིང་བསྟན་འཛིན་འཇིགས་མེད་ཟེར་ཅིན། Founder and CEO of Ladakh Recycling Solution ནེ་ལེ། ཡུ་ང་2023 ཅིག་ན་ང་སི་ཊཱཊ་ཅོས་པིན་ནེ་ལེ། ང་ན་ངའི་ཀོ་ཕའུན་ཌར་ཚེ་རིང་དཀོན་མཆོག་ཧ་ལ་ལེ། ཏེ་ནེ་ང་2024 ཅིག་ན་ང་མར་ཆི་ན་ང་ MOU ཡང་སའིན་ཅོས་པིན་ལེ། པ་ལ་སི་ཊིག་གི་ཀ་ཡ་ལེ་ཝེསཊ་མེ་ནེཇ་མེནཊ་ནི་ཀ། དག་ས་ང་ཏང་ལེ་ཙམ་ཅིག་ཁིན་ཚབ་ཇེ་ནེ་རེཊ་ཆ་ལེ་ཨི་ཀ་ཡོངས་ཏེ་ན་སེ་གྲི་གེཊ་ཅོས་ཏེ་ན་ཏེ་ནེ་ང་ཡུལ་ལ་རི་སའི་ཀལ་ཅོ་ཏེ་ལེ། དག་ས་ཨི་སི་ཊེཇ་ཅིག་ཀ་དག་ས་ཉེ་རང་ནེ་གཟིགས་སོ་ཏེ་པ་ལ་སི་ཊིག་ཊའིལ་ང་ཅོ་ཏེ་ལེ། ཡུ་ཊའིལ་ཁོ་རང་མ་ནོ་ཡུ་ང་ཟེར་ནོ་པོ་ལི་མར་སེན་ཌ་ཊེག་ནོ་ལོ་ཇི་ཡོད་ཀྱག་ལེ། ཨིན་ན་ང་ཏང་ས་འོ་ན་དུག་ཅོ་ནོག་ཡ་ལེ། ཏེ་དག་ས་ང་པེ་ཝར་བི་ལོག་སི་ཕིངས་ཏེ་ཡོད་ཏེ་ལེ། ཏེ་ནེ་ཏེ་ཀུ་ལེ་ཀུ་ལེ་ང་རོཌ་ཌི་ཝའི་ཌར་ཕིང་ཅེན་ལེ། ཏེ་ནེ་ང་ཕར་ནི་ཅར་ནང་ཏེ་ན་ཨི་ཟུག་ཅོ་ཅེན་ལེ། དག་ས་ཡུ་ང་སི་ཊེཇ་ཅིག་པེ་ཀ་དག་ས་སིརཕ་ང་པེ་ཝར་བི་ལོག་སི་གསུམ་ཙོགས་ཤིག་མེད་ན་ང་ཨི་ཟུག་ཅོས་ཏེ་མེད་ཀ་ལེ། ཁ་ས། ད་སྐྱོད་པ་སང་ན་གོ་མེ་ཀ་ང་ཏང་པ་ལ་སི་ཊིག་པེ་ཀ་མ་ཕོ་ཀས་མཛད་ནོག་ལ། ཏེ་ནེ་མན་ཏེ་མན་པང་ཏང་ཤུགས་ཆེ། ཨོ་ཏོ་ཨོ་ད་དག་ས་ཨི་ཅི་དུག་ཟེར་ན་ང་ཡ་ཙམ་ཅིག་རི་སརཆ་ཅོས་པིན་ཀ་ལེ། པ་ལ་སི་ཊིག་པོ་ལེ་ཌི་ཀོམ་པོ་ཟ་ཆ་ལ་ཚང་མ་སང་ལོ་མང་པོ་འགོར་ར་ནོག་ལེ། 100 years, 1000 years ལེ། ཧ་ལ་ལེ་ཤུ་གུ་ཏེམ་ཞིག་ང་ཏང་པྲོབ་ལེམ་མེད་ཀྱག་ཀ་ཡ་ལེ། ཏེ་ཕི་དག་ས་ང་ཨི་སི་ཊེཇ་ཅིག་ཀ་ང་དག་ས་པུ་ར་པ་ལ་སི་ཊིག་ནང་ཉམ་པོ་ང་ཌིལ་ཅོ་ཏེ་ལེ། སྟིང་མ་ང་སེ་ཀེན་ཌ་སི་ཊེཇ་ཅིག་ཀ་ཇེ་སེ་ང་ཏང་ག་ཏ་ཨིན་འགྲོ་ལེ། ཏེ་ང་ཏང་པེ་པར་རི་ཤུ་གུ་ཨིན་འགྲོ་ལོ། ཏེ་ནེ་ང་ཀུ་ལེ་ཀུ་ལེ་ལྕགས་སི་ཀ་ང་ལ་ཤོ་ཅེན་ཀ་ཡ་ལེ། ཨི་ཀ་ཡོད་ཡོད་ཀ་ལེ། ཏེ་ནེ་དག་ས་ངེ་ཅག་ཊའིལ་ཕིང་ཡ་ཙ་དུག་ཁ་ལ་ཏེ་ཊའིལ་བང་སི་སི་ཆགས་ན་ཀ་ཊན་ཙ། ད་ཨི་ཊའིལ་བོ་ཙེག་ཞིག་ཡང་མེག་ཙོགས་ཤིག་རག་པ་ཨམ་ཊའིལ་ང་ཏང་སི་མེན་ཊི་ཊའིལ་ཙོགས་ཤིག། ཏེ་ནེ་ང་ཏང་ཧྲན་ཏེ་ཐོག་ན་ཀོག་ཤིག་ཡོད་ཀྱག། ཡོད་ཟེར་ཀ་ཡ་ལེ། དག་ས་ང་ཏང་ཨི་སི་མེན་ཊི་ཊའིལ་ཟེར་ན་ཨི་ན་ཅི་ཕ་རག་ཡོད་ཀྱག། ཌིཕ་རེནས་པོ་ཅི་ཕ་རག་ཡོད་ཀྱག་ཟེར་ན་ལེ། སི་མེན་ཨི་ང་ཏང་ཨི་དག་ས་ང་ཨི་ཊའིལ་བི་ན་ཝ་ཊར་ཨབ་ཛོརབ་ཤན་0.5 ཨིན་ནོག་ཀ་ཡ་ལེ། ཡ་ལེ། ང་ལེ་པུ་ར་ལེབ་ཊེསཊ་ཅོས་ཏེ་ཡོད་ཡ་ལེ། ཏོ་ནེ་ནི་པོ་སི་ཊྲེན་ཐ་པོ་3 ཊའིམ་སི་ཊྲེན་ཐ་ཡོད་ཀྱག་ལེ། ཡུ་ང་ཊེསཊ་སང་ཅོས་པིན་ལེ། ང་དག་ས་ཐུག་ས་བཞི་ཀ་ན་ང་ཕངས་པིན་ལེ། ཅང་ཏུ་ཆག་ཅེས་ཤིག་ཡོད་མི་རུག་ཡ་ལེ། ཉེ་རང་ཏུ་ཧེ་མར་བཏང་སྟེ་ཆག་ན་འགྲིག་ཆག་མ་ནོག་ལེ། སིརཕ་སི་ཀྲེཆ་ཅིག་ཡོང་ཅེས་ཤིག་མ་ནེ་ཀ་ལེ། ཧ་ལེ། ཏེ་ནེ་ཡང་ཊའིལ་པ་ལ་སི་ཊིག་ཀ་ན་ཊའིལ་ཅིག་པོ་མ་ནེ་ཡང་པྲོ་ཌག་ཡོད་ཅེས་མེད་ཀྱག། པྲོ་ཌག་ཡོད་ཀྱག་ཀ་ལེ། དག་ས་ང་ཀྱུང་ཀི་ང་ཧ་མེ་ཤ་སི་ཊེཇ་ཅིག་ཀ་བོར་ཐོད་པ་ཀ་ལེ། ཨོ་ལེ། ཕརསཊ་སི་ཊེཇ་ཅིག་ཀ་དག་ས་ང་ཡུ་ནོ་ཀ་ན་ང་ཨིན་ན་རོ་མ་ཊི་རིལ་པོ་ཡུས་ཆ་ཏོ་ཆ་ནོག་ལེ། ཨིན་ང་ཏང་མེ་གི་ཤུ་གུ་ལོ་ཀ་ན་ང་ཏི་ MLP, multi layer plastic ཀ་ལ་ལེ། ཨོ་ཏོ་ཚང་མ་སང་ལེ་པྲོབ་ལེམ། ཨོ་ཏོ་ང་པྲོབ་ལེམ་པོ་སོ་ལུ་ཤན་ནི་ཀ་ང་ཨི་ཁྱོངས་པིན་ན་ལེ། ཨོ་ཏེ་ཀ་ཡུ་དག་ས་ཡུ་གྲུབ་ཏུ་ནོག། ཏེ་ནེ་སྟིང་མ་སི་ཊེཇ་ཅིག་ཀ་དག་ས་ང་ཏང་ཨི་ཏེ་ཤེམ་པུ་ཌབ་བ་ཙོགས་ HDPE ཟེར་ར་ནོག་པ་ཏོ་ལ་ལ་ལེ། ཡ་ PP ཙོགས་ཟེར་ར་ནོག། ཨོ་ཏོ་ལ་ང་ཨི་ཅོ་ཅེན་ལེ། དག་ས་ཕར་ནི་ཅར་ཅོ་ཅེན་ལེ། གམ་ལ་ཅོ་ཅེན་ལེ། ཕར་ནི་ཅར་ཏོ་ང་ནེགསཊ་སི་ཊེཇ་ཅིག་ཀ། ཏེ་སྟིང་ནེ་ཀུ་ལེ་ཀུ་ལེ་ང་པུ་ར་སི་ཊེཇ་ཅིག་ཀ་ཟུག་ཅོས་ཏོད་པ་ཀ་ལེ། པ་ལ་ཨི་མ་ལབ་ཀི་པ་ལན་ཅིག་ཅིག་ཀ་ཅི་ཚང་མ་སོ་ལུ་ཤན་ཅིག་ཕི་ང་རི་སརཆ་ཅོ་ནོག་པ་ཀ་ལེ། ཀ་ས། འོ་ལེ་ཀ་ལེ། ཏེ་སྟིང་མཇུག་པ་ང་ཏང་ཨི་ཀ་རོ་མེ་ཊི་རིལ་ངེ་ཅག་ས་ཕི་ཤེནཊ་མིང་ཅན་ནོག་ལ་དྭགས་ནེ། ཏེ་ནེ་ཡང་ཨི་ང་ཏང་ཕེག་ཊི་རི་ང་ཏང་དབྱར་དགུན་མེད་པ་འགྲུལ་ཅེ་ནོག་ཀོག་ཤིག་ནོག། ཨ་ཆ་རོ་མེ་ཊི་རིལ་པོ་དག་ས་ང་ SRMC ཙམ་ཅིག་ཡོད་འགྲོ་ལ་ལེ། ཏེ་ཀ་ན་ཁུར་རད་ཀ་ཡ་ལེ། ཏེ་ནེ་ང་དག་ས་ཨི་ཏེ་ MC ན་ཁུར་ཏེ་ནོག། ཨིན་ཀེས་ད་ང་རོ་མེ་ཊི་རིལ་པོ་ཟུག་ཤེ་ན་ང་དག་ས་ང་ཏང་ཨི་ཀར་གིལ་ན་ཉམ་པོ་ང་ཏང་ཟུག་ཡོད་དེ་ལ། ང་ཏི་ཀར་གིལ་ལ་ཡོད་ཀྱག་ལེ་ཨིན་ན་ཡ་ལེ། ཨོ་ཏེ་ཀ་ན་ང་ཁུར་ཅེན་ཨིན་ཀེས་ཀམ་ཆ་ན་ཀ་ཡ་ལེ། ཏེ་ཨོ་ཏོ་མན་པ་ཏེ་ནེ་ཡུ་དག་ས་ང་ཨི་པུ་ར་ཝིན་ཊར་ཨིན་ན་ཡུ་པུ་ར་ཨོ་པ་རེཊ་ཅོ་ཅེན་ནེ་ལེ། ཨོ་ཏེ་ཀ་ལེ། སུ་ཀ་ལ་ཡ་ལེ། དག་ས་ཊའིལ་གོ་ཤ་ཡ་དག་ས་ཊའིལ་ཨེ་ཝེ་ལེ་བལ་ཡོད་དོ་ནི། དག་ས་ང་ཨི་ལ་དག་ས་ཡུ་སིརཕ་ཨི་ནོ་གུ་རེ་ཤན་ཅིག་ཕི་ང་ཨི་པྲོ་ཌག་ཤན་མོ་ཉུང་ཅིག་མ་ནེ་ཅོས་ཏེ་མེད་ཀ་ཡ་ལེ། མ་ལབ་ཀི་15 to 20 days ན་ང་ཨི་པྲོ་ཌག་ཤན་མོ་ཕུ་ར་ཅོ་ཅེན་ནེ་ལེ། དག་ས་ང་ཨི་ཀེ་པེ་སི་ཊི་ཁོ་རང་བོ་པར་ཌེ་ང་ཨི་ཀེ་པེ་སི་ཊི་ཡོད་ལེ་ལག་བྷག་ ཙོགས་ཤིག་ཡོད་ལེ། པར་ཌེ་ཀེ་པེ་སི་ཊི་ཊའིལ་ཕིང་ཅེས་པོ་ལེ། ཏེ་ནེ་ཀུ་ལེ་ཀུ་ལེ་ངའི་མར་ཀེཊ་འང་ལོན་ཆ་ཅེས་ཡོད་ཡ་ལེ། འོ་དོན་ཀ་ལེ། རྟིང་མཇུག་པོ་ཏེ་ནེ་ལ་དྭགས་སི་མི་མང་ལ་ཅི་མོལ་ང་ཏང་ཁྱིམ་སའི་ཐོག་ན་དཀའ་ལས་ཡོད་ཁན་ཀ་ཏེ་ནེ་ཡང་ཨི་ཙོགས་པོ་ཏེ་ནེ་གོ་མ་རང་ཅོས་ཏེ་ནོག་ཀོ་ཅི་མོལ། ཚང་མ་སང་ལ་ད་ཨི་པུ་ར་ང་ཏང་མ་ལེ་ཇེང་ཀེ་ན་མལ་ཊི་ལེ་ཡར་པ་ལ་སི་ཊིག་པོ་པ་ལན་ཊ་པོ་ཇེང་ཀེ་ཁུ་རི་ན་ཕརསྚ་ཨིན་ན་ལེ། ཀམ་ཞིག་ང་ར་པ་ཏོ་ཏེ་ལེ་པ་ལན་ཊ་ཡོད་དོ་བར་ཏོ་ནི་ཨི་ཏེ་པ་ལ་སི་ཊིག་བོ་ཊོལ་ཨིན་ཀ་ཅོ་ནོག་ལེ། ཏེ་ནེ་ཡོད་དོ་ནོག་ལེ་ཀི་ང་ཏང་ཁྱིམ་ཚ་ཟེར་ཅེས་པོ་ལ་མི་ཅིག་ཅིག་ག་ནེ་སོལ་ཆ་ཅེས་མ་ནོག་ཧ་ལ་ལེ། རང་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 ཨིན་ཌི་བི་ཇུ་ཨལ་ག་དག་ས་ང་ཏང་ར་SRMC ཊྲག་ཡོད་ནོག་ཧ་ལ་ལེ། ང་ཏང་མི་ཁང་པ་རེ་རེ་ཧའུས་ཧོལ་ཌི་རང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 ་པ་ལ་སི་ཊིག་པོ་སེག་རི་གེཊ་སེ་ཅོས་ཏེ་བཏང་ན་ལེ་ཌྲའི་ན་ཝེསྚ་པོ་ལེ། ཏེ་ནེ་འོ་ཏེ་ཕི་ང་ཡང་ཙ་པིག་ཧ་ཟུག་ཆ་ཅེས་ནོག་ཧ་ལ་ལེ། དག་ས་ཅི་ཚང་མ་མིགས་སོང་འདུག་པ་ཧ་ལ་ལེ། འོ་ཏེ་ཕི་ང་ཡང་འགྲོགས་ཤེས་ཊའིམ་འགོར་འདུག་ལེ། ད་ནི་མི་མང་ལ་ཏེ་ན་ཟུག་བོ་རི་ཀུ་ཝེསྚ་ཨིན་ལེ། རང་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 པ་ལ་སི་ཊིག་གུན་ཧ་ལ་ལེ། ཡ་ཝེཊ་པོ་ཨ་ལག་ཅོས་ཌྲའི་པོ་ཨ་ལག་ཅོས་ཏེ་བོར་ན་ཏེ་ནེ་ངའི་སི་ཊཱཕ་ལ་མ་ཧ་ཟུག་ཆ་ཅེས་ནོག་ཧལ་ཀ་ཆ་ཅེས་ནོག་ཧ་ལེ། ཐེང་ཀིའུ་ཀ་ལེ།